ၸူဝ်ႈယူႇလီလီၼေႃႈ ယႃႇပေတူင်ႉလူး။ မႃးယူႇတီႈၼႆႈႁိုင်ႁႃႉ။ မႃးယူႇႁိုင်ဢႃႈ။ မႃးယူႇလၢႆလၢႆလိူၼ်ဢႃႈ။ တေလႆႈ 3 ပီ ဢႃႈ။ 3 ပီဢႃႈ။ မၼ်းမီးလီယၢင်ႇ ႁႂ်ႈယူႇတီႈၼႆႈႁိုင်ယႂ်ႇ။ ၸဝ်ႈၼၢႆးလီဢႃႈ လႄႈၵေႃႈ ၶဝ်ထိုဝ်တူဝ် ၸိူင်ႉၼၼ်။ သူတေဢၢၼ်းၶိုၼ်ႈပၢႆႉၶဝ်တီႈၼႆႈဢႃႈ။ ယဝ်ႉ သူ ဢသၢၵ်ႈဢႃယုၵႃႈႁိုဝ်ၼႆႉ။ ဢႃယု 18 ဢေႃႈ တေလႆႈ 19 ဢႃႈ။ ယဝ်ႉ မီးၾႅၼ်းၼႃႇႁႃႉ။ မီးယဝ်ႉၶႃႈ။ ႁႅင်းသူမီးၾႅၼ်း ႁႅင်းသူပဵၼ်လိပ်းမီးၾႅၼ်းၼႃႇဢေႈ။ ထိုင်ၶၢဝ်းယၢမ်းမၼ်းၼႃႇ။ ယဝ်ႉ တေဢဝ်ၽူဝ်မႃးလႄႈ။ 5 ပီ။ ယဝ်ႉ ၸိုဝ်ႈသူဝႃႈႁိုဝ်။ ၸိုဝ်ႈႁွင်ႉ ၼူၼ်းႁွမ်။ ၼူၼ်းႁွမ်ၼေႃႈ။ ယဝ်ႉ မိူင်းတႆးယူႇတီႈလႂ်။ ယူႇတၢင်းပၢင်ႇဝဵင်းသႆး။ ဢေႃႈၶႃႈ ၸူမ်းမႃးၶႃႈၼႃႈ။ ဝႃႈတႄႉၵေႃႈ သူၼႆႉ ယၢမ်ႈဢူၵ်းႁၵ်းမႃးလၢႆပွၵ်ႈၵႃႈၼႆ။ ၸၵ်းပွၵ်ႈၼိုင်ႈလႄႈ။ သူမီးၾႅၼ်းမႃး မိူၼ်ၸိူင်ႉၼင်ႇဝႃႈ တေဢဝ်ၵၼ်ၼေႃႈၼႆ သူ ၼႂ်းၸႂ်သူ ဝူၼ်ႉၸိူင်ႉႁိုဝ် တေႁႂ်ႈၶဝ်မိူဝ်းယူႇတင်းသူ ဢမ်ႇၼၼ်ၵေႃႈ သူတေမိူဝ်းယူႇတၢင်းမိူင်းၶဝ်ဢႃႈ။ ယူႇၸွမ်းႁဝ်း ႁိုဝ်ဝႃႈ ယူႇႁင်းၵူၺ်းၵေႃႈလႆႈ။ မိူၼ်ၸိူင်ႉဝႃႈ ဢဝ်ယူႇႁင်းၵူၺ်းႁဝ်းၵေႃႈလႆႈ၊ တႄႇၵေႃႈ ပေႃးႁႂ်ႈမိူဝ်းၶိုၼ်ႈပႂ်ႉလႆႈ မိူဝ်းႁႃႉ။ ၸိူင်ႉၼၼ်ဢဝ်ၼေႃႈ။ မိူၼ်ၸိူင်ႉၼင်ႇဝႃႈ ယူႇႁင်းၵူၺ်းႁေ ဢမ်ႇၼၼ်ၵေႃႈ ႁႂ်ႈပိူၼ်ႈမိူဝ်းယူႇၸွမ်းသူႁေ ၸိူင်ႉၼၼ်ၵူၺ်း။ သမ်ႉၵျိူၵ်ႈၵူၼ်းမိူၼ်ႁိုဝ်ဝႆႉ၊ ၵျိူၵ်ႈၵူၼ်းၸိူင်ႉႁိုဝ်။ ၵျိူၵ်ႈၵူၼ်းၸႂ်လီ ဢူၵ်း ဢုၼ်ႇ။ လွင်ႈႁၢင်ႈလီၼႆႉ ၵဵဝ်ႇႁႃႉ လွင်ႈႁၢင်ႈၽၢင်ဢႃႈ၊ မိူၼ်ၸိူင်ႉၼင်ႇဝႃႈ ႁၢင်ႈၽၢင် ၽူႈယိင်းၶဝ်တေၵျိူၵ်ႈလၢတ်ႈဝႃႈ ႁဝ်းဢမ်ႇလိူၵ်ႈတီႈႁၢင်ႈၽၢင်လူးၼႆဢႃႈ။ တႄႉတႄႉ မၼ်းၵဵဝ်ႇဢႃႈၼႃႈ။ ၵူၼ်းႁဝ်း မၼ်းတွင်ႈတူၺ်းတီႈႁၢင်ႈၽၢင်ၵွၼ်ႇ တွင်ႈႁႂ်ႈတူၺ်းတီႈၸိတ်ႉၸႂ်ဢႃႈ။ ၵေႃႈၸႂ်ႁႂ်ႈလဝ်ႈၼႃႇ ၵေႃႈပဵၼ် တႄႉၶိုဝ်းၶျွပ်ႈၵူၼ်းတီႈ ၵႅပ်ႈ ၼိသႆးလီ ၼိသႆးလီ ၵႅပ်ႈ ဢူၵ်းဢုၼ်ႇၼႃႇ ၵႅပ်ႈ ၵူၼ်းတီႈ ၶဝ်ႁွင်ႉဝႃႈ ပဵၼ်ၼိသႆးပဵၼ်ၽူႈယႂ်ႇ။ ဢေႃႈ။ ႁႂ်ႈလၢတ်ႈဝႃႈ ၵႅပ်ႈ ၵူၼ်းႁၢင်ႈလီၼႆႉ ၵေႃႈဢမ်ႇၸႂ်ႈ။ မၼ်းၸင်ႇဝႃႈ လိူၵ်ႈဢဝ်ၼေႃႈ လွင်ႈႁၢင်ႈလီႁၢင်ႈၸႃႉၼေႃႈ။ မၼ်းၵေႃႈတွင်ႈ ၵႅပ်ႈဝႃႈ သၵ်းၼိတ်ႉၼိုင်ႈၼေႃႈ။ မႃးပိူၼ်ႈပၼ်ႁဝ်း ႁႂ်ႈမၼ်းထဝ်ႈၵၼ်။ မႂ်ႇၸႂ်ႈ ၵႅပ်ႈဝႃႈ တွပ်ႇဝႃႈ ၶႃႈဢမ်ႇလႆႈတႄႉ ၵူၼ်းတီႈၼႃႈတႃ မၼ်းၵေႃႈတေပဵၼ်လွင်ႈတွပ်ႇ ၵႅပ်ႈဝႃႈ မၼ်ႈၸႂ်ဢေႃႈ။ ယဝ်ႉ မၼ်းမိူၼ်ၸိူင်ႉႁိုဝ် သူၼၼ်ႉလႄႈ သူလႆႈၵဝ်ႈသၢမ် မၼ်းၵေႃႈ ပေႃးမၼ်းႁၢင်ႈ သူၵေႃႈတၢင်ႇ။ မၼ်းၵဵဝ်ႇႁဝ်း ယႃႇပေ မၼ်းၵဵဝ်ႇႁဝ်း ႁဝ်းၼႆႉ မၼ်းၵဵဝ်ႇႁဝ်းၼႆႉ ႁဝ်းလႆႈၵူႈမဵဝ်းဢႃႈၼႃႈ သမ်ႇလပ်ႉႁဝ်းၼႃႈ။ သမ်ႇလပ်ႉႁဝ်းၼႆႉ သွၼ်ႁႂ်ႈပိူၼ်ႈႁၵ်ႉႁဝ်းၵူၺ်းလႃႈ ႁဝ်းလႆႈၵူႈမဵဝ်းဢႃႈ။ ယဝ်ႉ သူၵျိူၵ်ႈၵူၼ်းၸိူင်ႉႁိုဝ် မိူၼ်ၸိူင်ႉဝႃႈ ပဵၼ်လုၼ်ႈၼွင်ႉ ႁိုဝ်ဝႃႈ ပဵၼ်လုၼ်ႈၽီႈ မိူၼ်ဢသၢၵ်ႈယႂ်ႇ ႁိုဝ်ဝႃႈ ဢသၢၵ်ႈလဵၵ်ႉ ႁိုဝ်သူ။ ဢေႃႈ လုၼ်ႈပီႈၵေႃႈလႆႈ လုၼ်ႈၼွင်ႉၵေႃႈလႆႈ။ လႅဝ်ႉတႄႉ ၵေႃႈၼေႃႈ ၶိုဝ်းၶျွပ်ႈၵူၼ်းတီႈ ဢဝ်တူဝ်ၶျွပ်ႈၵူၼ်းတီႈ ၼိသႆးပဵၼ်ၵူၼ်းတီႈ ၵႅပ်ႈ ဢူၵ်းဢုၼ်ႇ။ ၶျွပ်ႈၵူၼ်း။ ယဝ်ႉ မိူဝ်ႈလဵဝ် လူဝ်ႇလၢတ်ႈတေႃႇၶဝ်ဝႆႉ မိူဝ်ႈလဵဝ်ၼႆႉ 1 ဝၼ်းၼႆႉ လၢတ်ႈတေႃႇလၢႆၵေႃႉ 1 ဝၼ်းၼႆႉၸႃႉ။ လၢတ်ႈတေႃႇၵေႃႉလဵဝ် လၢတ်ႈတေႃႇၸဝ်ႈၵဝ်ႇၵေႃႉလဵဝ်။ ယဝ်ႉ ၸူဝ်ႈသူမႃးမိူင်းထႆးၼႆႉ လၢႆပီဢႃႈ။ လူမ်လူမ်ၵေႃႈ 10 ပီပၢႆဢႃႈ။ ယဝ်ႉ ယူႇတီႈႁိူၼ်း လူဝ်ႇႁဵတ်းၵၢၼ်ယၢင်ႇၽွင်ႈဢႃႈ။ ယူႇတီႈႁိူၼ်း ႁဵတ်းၵၢၼ်ၵေႃႈလဵၵ်ႉ ၵေႃႈလဵၵ်ႉ။ တွၼ်ႈယူႇတီႈႁိူၼ်းၼႆႉ ဢသၢၵ်ႈပရမၢၼ်း 8 ၶူပ်ႇ။ မိူဝ်ႈလဵဝ်လႆႈၵႃႈႁိုဝ် မိူဝ်ႈလဵဝ်ဢႃႈ။ မိူဝ်ႈလဵဝ်ၵေႃႈ တေယၢင်ႈ 21 လႄႈ။ ယၢမ်ႈတႄႇၼႃႈႁိူၼ်းမႃးႁႃႉ။ ယၢမ်ႈတႄႇၼေႃႈ။ ပေႃး မိူၼ်ၸိူင်ႉဝႃႈ ပေႃးတႄႇၼႃႈႁိူၼ်းၼႆႉ တေၶႂ်ႈႁဵတ်းပၢင်ၶႅၵ်ႇၶႃႈ ဢမ်ႇၼၼ်ၵေႃႈ ဢမ်ႇႁဵတ်း။ ၶႂ်ႈႁဵတ်းၼႃႇ။ ပေႃးဝႃႈ ၶဝ်ဢမ်ႇၶႂ်ႈႁဵတ်းလူး တေၸိူင်ႉႁိုဝ်။ ဢမ်ႇဢဝ်ၼေႃႈ။ ၼႆႉ မႃး မႃး ၶဝ်ဝႃႈ ၶႂ်ႈလႆႈသၢဝ်သၢဝ်ၵေႃႉၼႆႉၵေႃႈ တေလႆႈႁဵတ်းပၢင်ၶႅၵ်ႇၼႃႇ၊ ပေႃးဢမ်ႇႁဵတ်းပၢင်ၶႅၵ်ႇ တေဢမ်ႇဢဝ်ၼႃႇ။ ယူႇတီႈၼႆႈႁိုင်ႁႃႉ၊ မႃးယူႇတီႈၼႆႈႁိုင်ႁႃႉ။ မႃးယူႇတီႈၼႆႈလၢႆလိူၼ် 5 ပီ။ 5-6 ပီၼေႃႈ။ တီႈၼႂ်းမူႇဝၢၼ်ႈၼႆႉ ပိူၼ်ႈယင်းဢဝ်မႄႈဝၢၼ်ႈထႅင်ႈႁႃႉ။ ၵေႃႈဢမ်ႇႁူႉၼႃႇ။ ၵေႃႈႁႂ်ႈဢွၵ်ႇၵႂႃႇ ဝႃႈၼေႃႈ။ တီႈသူယူႇၼႆႉ မၼ်းၵေႃႉလဵဝ်ၵူၺ်းႁႃႉ၊ ယူႇၵေႃႉလဵဝ်ၵူၺ်းႁႃႉ။ ပဵၼ်ၵူၼ်းယၢင်ႇ မႄႈဝၢၼ်ႈၵေႃႉၼၼ်ႉႁႃႉ။ ပဵၼ်ၵူၼ်းၸိူင်ႉႁိုဝ်၊ ပဵၼ်ၵူၼ်းထႆးႁႃႉ ၵူၼ်းမၢၼ်ႈ။ ၵူၼ်းထႆး။ သူမႃးယူႇတီႈၼႆႈ 6 ပီယဝ်ႉၼေႃႈ။ မၼ်းလီၸိူင်ႉႁိုဝ် ပဵၼ်ႁႃႉ သူယူႇတီႈၼႆႈႁိုင်ပဵၼ်ၼႆႁႃႉ။ မၼ်းမီးၶေႃႈလီၸိူင်ႉႁိုဝ်။ မိူဝ်ႈလဵဝ် ၼွင်ႉသူလူးၵေႃႈယဝ်ႉႁႃႉ။ သူၵျိူၵ်ႈလုၵ်ႈဢွၼ်ႇၸိူင်ႉၼႆၵေႃႈၼေႃႈ။ ယင်းလုၵ်ႈသူလူး မေႃ ယဝ်ႉ မိူင်းတႆး ယူႇတီႈလႂ် မိူင်းတႆး။ မိူင်းပွၼ်ႇ။ ဢေႃႈ ယဝ်ႉၵေႃႈ ၸိုဝ်ႈၾဵတ်ႉပုၵ်ႉလူး။ ဢၼ်ၼၼ်ႉဢႃႈ ၸူမ်းမၼ်းၼႃႈ။ ၸူမ်းမၼ်းၼႃႈ ၸူမ်းမၼ်းၵၼ်ၼႃႈ။